କେନ୍ତା ବୋଇଲେ ଜାନିଛୁ? ଆଜିକାଲି ମନୁଷ ତ ଟଙ୍କା ପଇସା ପିଆରେ ପାଗଲ ହେଇଗଲା। ହଁ, ହଁ। ତାପରେ ଯେହେନ୍ ନୁଟା ତେହେଁ ଭୋଟ କରୁଛନ୍। ହେଲେ ପ୍ରଭୁଙ୍କର ନାଁକେ ଥରେ ଧରି ପାରନା? ନାଇଁ ବାବା। ନାଇଁ ଧରି ପାରବାର କି? ତେଣୁକରି କବି କାଣା ପ୍ରମାଣ ଦେଇଛନ୍? କାଣା ବୋଲଛନ୍? ଦିନେ ନାଇଁ ପାରୁଛୁ ନାମ ଧରି, ହେ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସୋରି, ଦେଲୁ ପାସୋରି। ହେ ଦେଖୁ, ହେ ଦେଖୁ ଜୀବନ ଯିବା ସରି। ହେ ଦେଖୁ, ହେ ଦେଖୁ ଜୀବନ ଯିବା ସରି ରେ, ସବୁ ଦେଲୁ ପାସୋରି, ଦେଲୁ ପାସୋରି। ସଖା, ଏନ୍ତା ଦେଖୁ ଦେଖୁ ଆମର ଜୀବନଟା ସରିଯିବା। ହେଁ, କାହାକେ 20-30 ବରଷ ହେଇଗଲାନ, ଆର୍ କାହାକେ ଯେ 50-60 ବରଷ ହେଇଗଲାନ। ତାପରେ ଏନ୍ତା ଦେଖୁ ଦେଖୁ ଯେନ୍ଟା କି ଆମର ବଢି ଗାଁ ଗାଁରେ ବାବୁରେ କେତେ ଯୁଗରୁ ପୂର୍ବ ପୁରୁଷ ମାଝି ଚାଲି ଆସିଲେ, ପ୍ରଭୁଙ୍କର ସେବା କରୁଛନ୍। ହଁ। ହେଁ, କେତେ ଯୁଗ ଚାଲିଗଲାନ, କେତେ ଲୋକ ସରିଗଲେନ, ହେଲେ ଆର୍ କିଏ ରହି ପାରୁଛନ୍ ବାବୁରେ? ହେଁ, ମର୍ତ୍ତ୍ୟ ମଣ୍ଡଳେ ଦେହ ବହି, ଦେବତା ହେଲେ ବି ମରଇ। କେହି ବି ରହି ନାଇଁ ପାରନ୍। ବୁଝି ପାରୁଛୁ? ହଁ। ହେଲେ ପ୍ରଭୁଙ୍କର କିଛି ନାମ ଗୁଣଗାନ ଯଦି କରିଥିମା, ହଁ, ନିଶ୍ଚିତ ପୁଣ୍ୟ ପାଇମା। ହେ ଦିନେ ନାଇଁ ପାରୁଛୁ ନାମ ଧରି, ହେ ଦିନେ ନାଇଁ ଭଜୁଛୁ ରାମ ହରି ରେ, ସବୁ ଦେଲୁ ପାସୋରି, ଦେଲୁ ପାସୋରି। ବାବୁ, ହେ ଦିନେ ନାଇଁ ପାରୁଛୁ ନାମ। ଦିନେ ନାଇଁ ଭଜୁଛୁ ରାମ ହରି। ଦିନେ ନାଇଁ ପାରୁଛୁ ନାମ ଧରି, ସବୁ ଦେଲୁ ପାସୋରି, ଦେଲୁ ପାସୋରି। ଦେଖୁ ଦେଖୁ ଜୀବନ ଯିବା ସରି। ଦେଖୁ ଦେଖୁ ଜୀବନ ଯିବା ସରି ରେ, ସବୁ ଦେଲୁ ପାସୋରି, ଦେଲୁ ପାସୋରି। ଆରେ ମୂଢ଼ ମନ ହେଲୁ ଧନ ଧନ ହେଲୁ ଧନ ଧନ ହେଲୁ ଧନ ଧନ। ଆରେ ମୂଢ଼ ମନ ହେଲୁ ଧନ ଧନ ହେଲୁ ଧନ ଧନ ହେଲୁ ଧନ ଧନ। ଇ ଧନ ଲାଗି ବୋଲିକିରି ବାବରେ, ହେ ତୋର ଭାଇ କା କଲୁ ଭଗାରି, ହେ ତୋର ମା କା କଲୁ ଭଗାରି, ନିଜର ବାପା କା କଲୁ ଭଗାରି ରେ, ସବୁ ଦେଲୁ ପାସୋରି, ଦେଲୁ ପାସୋରି। ଦିନେ ନାଇଁ ଭଜୁଛୁ ରାମ ହରି, ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସୋରି, ଦେଲୁ ପାସୋରି। ସଖା, ହଁ। ଆଜିକାଲି ମଣିଷ କାହିଁ ପାଗଳ ଜାଣିଛୁ? ଦିନେ ନାଇଁ ପାରୁଛୁ ନାମ ଧରି, ସବୁ ଦେଲୁ ପାସୋରି। ଆରେ ମୂଢ଼ ମନ ହେଲୁ ଧନ ଧନ। ଆଜିକାଲି ମନୁଷ କାହିଁ ପାଗଳ? ଆରେ ମୂଢ଼ ମନ ହେଲୁ ଧନ ଧନ। ଧନ ବୋଇଲେ ବାବରେ କେନ୍ତା ଆଜିକାଲି ଜାଣିଛୁ? କେନ୍ତା? କଳି ଯୁଗେ ଯେନ୍ତା ରୂପୀ। ହଁ। ଯାହିଁ ଟଙ୍କା ଅଛେ, ଯାହାର ପାଖେ ପଇସା ଅଛନ୍, ତାର ପଛେ ହଜାର ହଜାର ଲୋକ ଥିସନ୍। ହଁ। ଯାହାର ପାଖେ ପଇସା ନାଇନ, ଟଙ୍କା ପଇସା ନାଇନ ବୋଇଲେ ତାର ପଛେ ଲୋକ ନାଇନ। ନାଇନ। ବାବରେ, ଇ ଟଙ୍କା ପଇସା ଧନ ଲାଗି ବୋଲିକିରି ଆଜିକାଲି ମଣିଷ ବାପାକେ ବାପା ନାଇଁ ବଲବାର, ମାକେ ମା ନାଇଁ ବଲବାର, ଭାଇକେ ଭାଇ ବଲବାର, ମରା କଟା ହନା କଟା ହେଇଯାଉଛନ୍। ହଁ। ବାପକେ ପୁଅ ବି ହାଣି ଦଉଛେ, ପୁଅକେ ବାପ ବି ବାବରେ କାଟି ଦଉଛେ। ବେଶ, ବେଶ। କାହିଁକି? କାହିଁକି? ଇ ଧନ ଟଙ୍କା ପଇସା ଲାଗି। ହଁ, ହଁ। ନା, 10,000 ଟଙ୍କା ହଜିଗଲେ ଆଜ ନାଇଁ ହେଲେ କାଲ ଖୋଜିକରି ପାରବା। ପାରବୁ। ପରିଶ୍ରମ କଲେ ନିଶ୍ଚିତ ରୋଜଗାର କରି ପାରବା। ହଁ, ହଁ। ନିଜର ମା ଗୁଟେ ଯଦି ହଜେଇ ଦେବୁ, ପାଇ ପାରବୁ? ନାଇଁ ପାଉ। ନିଜର ବାପା ଗୁଟେ ଯଦି ହଜେଇ ଦେବୁ, ପାଇ ପାରବୁ? ନାଇଁ ପାଉ। କି ନିଜର ଭାଇଟେ ହଜେଇ ଦେଲେ ପାଇ ପାରବୁ? ନାଇଁ। ତାପରେ ତେଣୁକରି ଅନାଥ ହେଇଯିବ। ହଁ, ହଁ। ଯାହାର ମା ନାଇଁ, ଯାହାର ବୁଆ ନାଇଁ, ତାର ନାଁ ନାଇଁ। ହଁ। ସେନ୍ ତାପରେ ଯାହାର ମା ବାପା ନାଇନ, ସେ ପ୍ରାଣୀ କେତେ କଷ୍ଟରେ ବଞ୍ଚୁଛେ, ତାପରେ ସେ ହିଁ ଜାଣି ପାରୁଛେ। ବେଶ, ବେଶ। ସଖା, କାଣା ଅଛି ଜାଣିଛୁ? ଆଗକେ ଯିମା। ହାଗୋ, କେତେ ଯତନେ ତୋର ହେ ବୁଆ ମା ପାଲିଛନ୍, ତାହାକୁ ନାଇଁ ପାରଲୁ ଚିହ୍ନି ରେ ବୁଢ଼ା, ତାହାକୁ ନାଇଁ ପାରଲୁ ଚିହ୍ନି। କେତେ ଯତନେ ତୋର ବୁଆ ମା ପାଲିଛନ୍, ତାହାକୁ ନାଇଁ ପାରଲୁ ଚିହ୍ନି ରେ ବୁଢ଼ା, ତାହାକୁ ନାଇଁ ପାରଲୁ ଚିହ୍ନି। ତୋର ଭାବି ମାତା ଜନମ କରିଥିଲା, ବାବରେ, କେତେ ଯତନେ ତୋର ବାପା ମା ପାଳି ପୋଷିକରି ଯଦି ବଡ଼ କରିଦେଲେ, ତାହାକୁ ନାଇଁ ଜାଣିଲୁ ଚିହ୍ନି। ଗର୍ଭଧାରୀ ମାତା ଜନ୍ମ କରିଥିଲା, ନେଇ ଦେଲୁ ଥିର୍ ପାନି। ହଁ, ହଁ। ବାବରେ, ବାପା ମା କେତେ ପରିଶ୍ରମ କରିକି ବାବରେ, ଆମକୁ ଆଜି ପାଳି ପୋଷିକରି ବଡ଼ କରିଛନ୍। ବେଶ, ବେଶ। ଆଜିକାଲି କମ୍ପ୍ୟୁଟର ଦୁନିଆ ହେଇଗଲା, ଆଜିକାଲି ଜହ ଟଙ୍କା ପଇସା ପାଇଲେ, ମରିଗଲି ବାବୁରେ, କିଏ କାହାକେ ନାଇଁ ମାନେ। ନାଇଁ ମାନବା। ହେଁ? ବାପା ମାନେ ଆଗ ବାବୁରେ ଦିନ ସାରା ଟଙ୍କାଟେ ପଇସା ଦେଲେ, ଚାଉଳ ମାଡ଼େ ଦେଲେ, ଦିନ ସାରା ବାବୁରେ ଯାଇକରି ବୁତା ଖଟୁଛନ୍। ଜଣଙ୍କର ପାଖରେ ଯାଇକରି ପରିଶ୍ରମ କରୁଛନ୍। ବେଶ, ବେଶ। ମହାଜନ ଘର ଯାଇକି କେନ୍ ଖାଇବାକେ ଟିକେ ଦେଲେ, ମୋର୍ ଛୁଆ ପିଲା କେନ୍ତା ହେଇଥିବେ, ମୋର୍ ମାଇଝି କୁଟୁମ୍ କେନ୍ତା ହେଇଥିବେ ବୋଲେ, ବାପା ଏନ୍ତା କାଲି ମନସି ମଠେଇକି ଧରିକି ଆସ। ହଁ, ହଁ। କେତେ ପରିଶ୍ରମ କରି ବଢ଼େଇଥିଲା। ବହୁତ ପରିଶ୍ରମ ଥିଲା। ବାବୁରେ, ଆଜି ସେ ବାପା ବୃଦ୍ଧ ସମୟ ହେଇଗଲା। ହଁ। ସେ ବାପାକେ ଆମେ ବାପା ବଲବାର ଲାଗି ଲାଜ ଲାଗେ। ହଁ, ବୁଝଛନ୍। କାଁ ବୋଲୁଛନ୍? ହଁ। ଆଜିକାଲି ଯୁଗରେ ବାପାକେ ଯଦି ତାର ବୃଦ୍ଧ ସମୟ ହେଇଗଲା, ଆଗ ପିଲା ଥିଲା ଯେ ବାପାକୁ, ବାପାକୁ, ବାପାକୁ ବୋଲୁଛନ୍। ବୋଲୁଥିଲା। ଯେତେବେଳେ ତାଙ୍କର ବୃଦ୍ଧ ସମୟ ହେଇଗଲା, ବାପାକେ ବାପା ବଲବାର ଲାଗି ଲାଜ ଲାଗୁଛେ। ବୁଢ଼ା କାହିଁ ଗଲା? ହଁ, ହଁ। ବାବରେ, ଏ ବୁଢ଼ା କାହିଁ ଗଲା ବୋଲୁଛନ୍। ନିଜର ବାପାକେ। ଇଟା ନିଜର ବାପାକେ। ବେଶ, ବେଶ। ସଖା, ତାରପରେ ମା ନିକେ ପଲେଇ ଆସମା। ହଁ। ଯେନ୍ ମା ବାବରେ ଆମକୁ ତାର ଗର୍ଭରେ ସ୍ଥାନ ଦେଇଥିଲା। ହଁ। ବାବରେ ଟିକେ ରହିଯା। ଯେତେବେଳେ ବାବରେ ମା ଗର୍ଭରେ ସ୍ଥାନ ଦେଇଥାଏ, ମାର ଗୋଡ଼ ହାତ ସବୁବେଳେ ଏନ୍ତା ଫୁଲିକି ଥାଏ। ମା ଚାଲି ବୁଲି ନାଇଁ ପାରୁଥାଏ। ହଁ। ମା କେନେ ବସି ଉଠି ନାଇଁ ପାରୁଥାଏ। କେନେ କେ ଯଦି କୋର୍ ମାରିକି ଶୁଇମି ବୋଲେ, ଏ ମା ଗୋ, ମୋର୍ ଛୁଆ କେନେ କେ କାଣା ହେଇଯିବା କା ବୋଲି। ହଁ, ହଁ। ମା କେତେ ଯତ୍ନ ଆମକୁ ଗର୍ଭରେ ଧରିଥିଲା। ବେଶ, ବେଶ। ଆଜି ସେ ମା ଜନ୍ମ କଲା, ହଁ। ଜନ୍ମ କରି ପାଳି ପୋଷି ମାଖି ଘଷେଇ ଖୁଏଇ ପେଇ ଯେତେବେଳେ ବଡ଼ କରିଦେଲା। ବେଶ, ବେଶ। ବିହା ଫିର ଆମକୁ କରିଦେଲେ ତ ଅତି ଉତ୍ତମ ହେଇଗଲି ବାବରେ। ହଁ, ହଁ। ଆଜି ମା ଯେତେବେଳେ ବୃଦ୍ଧ ସମୟ ହେଇଗଲା। ହଁ। ମାକେ ମା ନାଇଁ ମାନେ। କାଁ ବୋଲଛ? ହେଁ? ହେ ବୁଢ଼ୀ ହେଇଗଲା ବୁଢ଼ୀ। ହଁ। ବୁଢ଼ୀ ଅଛେ ଯେ ସବୁବେଲେ ମୋର୍ ଘରେ ବିପଦ ପଡୁଛେ। ପଡୁଛେ। ଦେଖ ବାବୁ କେ, କେତେ ଘୋର କଲେ ଅନ୍ୟାୟ ହଉଛେ ଦେଖ। ହଁ। ହେଁ? ତେଣୁକରି ବାବୁରେ ମା ବାପା କିଏ ଜାଣିଛୁ? ଆରେ ପିତା ମାତା ଠାରୁ ଅନ୍ୟ କି ଦେବତା। ବାବୁରେ ସ୍ୱର୍ଗ ରାଇଜେ ନାହିଁ। ତାଙ୍କର ଆଶିଷ ସାହା ଏକା ସିନା। ଏ ଭବ ସଂସାର ତରିବା ପାଇଁ। ପିତା ମାତା ଠାରୁ ଅନ୍ୟ କି ଦେବତା ସ୍ୱର୍ଗ ରାଇଜେ ନାହିଁ, ତାଙ୍କରି ଆଶିଷ ସାହା ଏକା ସିନା ଭବ ସଂସାର ତରିବା ପାଇଁ। ହଁ, ପିଲା। ଏ ମା ବାପା ଯଦି ଆଶୀର୍ବାଦ ଅଛେ, ଟଙ୍କାଟେ ରୋଜଗାର କରୁଥିଲେ ଲାଖ ଲାଖ ଟଙ୍କା ହେଇପାରେ। ହଁ। ହେଲେ ମା ବାପା ଯଦି ଏନ୍ତା କାନ୍ଦି ଦଉଛନ୍, ଏନ୍ତା ଲୁହ ଯଦି ପକେଇ ଦଉଛନ୍, ହଁ। କି ଲାଖ ଲାଖ ଟଙ୍କା କମଉଥା, ଏକ ପଇସା ବି ତୋର ଘରେ ନାଇଁ ରହେ। ନାଇଁ ମତେ ଦାଦା। ବୁଝି ପାରୁଛୁ? ହଁ। ମା ବୁଆର କଥା ପଛେ ନାଇଁ ମାନମା। ହଁ। ମାର ଶତ୍ରୁ କିଏ ଜାଣିଛୁ? ତାପରେ ମାର ଶତ୍ରୁ ହେଲା ନିଜର ବହ। କେନ୍ତା? ଯେନ୍ ବୁହାରି ଆଣୁଛୁ, ବହୁ ବୁହାସନ ଆଣୁଛୁ, ମାର ଶତ୍ରୁ ସବୁବେଳେ ହେଇଥାଏ। ହଁ। କାହିଁକି? ତାପରେ ଯେତେବେଳେ ମା ତାଙ୍କର ଚାଲି ବୁଲି ନାଇଁ ପାରୁଥାଏ, ବୃଦ୍ଧ ସମୟ ହେଇଯାଇଛେ, ଝାଡ଼ା ପରିସ୍ରା କରିଦଉଥିଲେ, ବହ କାମ ଜାଣିଛୁ? କାଁ ବଲବା? ଆଗୋ, ଛି, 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 ଭଗବାନ। ମୋର୍ ବାପା ଆର୍ମି ଘରର ପିଲାଟେ ଦେଖି ଆସୁଥିଲା ଯେ, ସେ ଜାଗାକେ ମନା କରିଦେଲେ, ଯଦି ଧନୀ ଘରର ବହଟେ ଆଣିଛ। ହଁ, ହଁ। ହେଁ, ଏନ୍ତା ଗରିବ ଦୁଖୀ ଘରେ ଗୁଟେ ପଡଲି ଯେ, ଇ ବୁଢ଼ା ବୁଢ଼ୀ ଗୋମୂତ ସେବା କରି କରି ମୁଇଁ, ତାପରେ ତାକେ ସଫା କରି କରି ମୋର୍ ବନ୍ଧିଗଲା। ବନ୍ଧିଗଲା ନା। ବହର ଚିନ୍ତା ଥାଇସି। ହଁ, ହଁ। ତାରପରେ କହେବା ନିଜର ମନୁଷକେ କାଁ ଆଖୁ, ତମର ବୁଆ ମା ଦେଖୁଛ କାହିଁ ଗୋ? ସବୁବେଲେ ମୁଇଁ ସେବା କରିକରି କାହିଁକି? ବାବରେ ସେ ବାପା ମାଙ୍କର ସେବା କରବା ଲାଗି ଆସିଥାଏ। ହଁ, ହଁ। ବୁଝିପାରୁଛୁ? ତୁଇ ତ ଯେବେ ବାବରେ ଝାଡ଼ା ପରିସ୍ରା କରିଦେଉଥିଲୁ, ମା କାଟି ନାଇଁ ଦଉଥାଏ। ଫିଟି ନାଇଁ ଦଉଥାଏ। ହଁ, ହଁ। ବାବରେ ମା ତତେ ସୁଖା ପଟେ ଶୁଏଇକରି ମା ନେଇକରି ଉଦା ପଟେ ଶୋଉଥାଏ। ହଁ, ବୀରା। କେତେ ପାଳି ପୁଷିକରି ଆଜି ମଖେଇ ମଖେଇ ବଡ଼ କଲା। ହଁ, ହଁ। ଆଜି ମା ନାଇଁ କଲା, କି ଆଜି ବାପା ନାଇଁ କଲା ସେ। ବେଶ, ବେଶ। ବାବରେ, ତୁଇ ଯେନ୍ତା କରିଥିବୁ, ତୁଇ ବି ହେନ୍ତା ପାଇବୁ। ଆଗୋ କୁଟୁମ ଜଞ୍ଜାଲେ ପଡ଼ି ରେ ମନୁଆ, ସୁବୁରା ନାଇଁ ଲାଗେ ତୋତେ ରେ ରାଧେ, ସୁବୁରା ନାଇଁ ଲାଗେ ତୋତେ। କୁଟୁମ ଜଞ୍ଜାଲେ ପଡ଼ି ରେ ମନୁଆ, ସୁବୁରା ନାଇଁ ଲାଗେ ରାତିରେ ତୋତେ, ସୁବୁରା ନାଇଁ ଲାଗେ ତୋତେ। ତୋର ପିଲା ଛୁଆ ତୋତେ ହେନ୍ତା କରବେ, ତାକି ରାତି କେତେ ରେ ବୁଢ଼, ତାକି ରାତି କେତେ। ତୋର ପିଲା ଛୁଆ ତୋତେ ହେନ୍ତା କରବେ, ତାକି ରାତି କେତେ ରେ ବୁଢ଼, ତାକି ରାତି କେତେ। ଦିନ ବଲୁଛେ ପତା ବୁଝି ବସେ, ଦିନ ବଲୁଛେ ପତା ବୁଝି ବସେ, ପତା ବୁଝି ବସେ, ପତା ବୁଝି ବସେ। ଆରେ, କଥା ଜାଣା ଅଛି ଜାଣିଛୁ? ଜାଣା ଅଛି। କୁଟୁମ ଜଞ୍ଜାଲେ ପଡ଼ିଲେ ମନୁଆ ଝୁମୁରା ନାଇଁ ଲାଗେ ତୋତେ। ଯେନ୍ମାନେ କୁଟୁମ କରିଛନ୍, ସେମାନେ ପରିବାର କାଣା ଯେ ବୁଝି ପାରସନ୍। ହଁ, ହଁ। ବାବୁରେ, କୁଟୁମ ଜଞ୍ଜାଲେ ପଡ଼ିଲେ ମନୁଆ ଝୁମୁରା ନାଇଁ ଲାଗେ ତୋତେ। ହଁ। ତୋର ପିଲା ଛୁଆ ତୋତେ ହେନ୍ତା କରବେ। ତାକି ଖା ଦିନା କେତେ। କେତେ? ଝୁମୁରା ଲାଗବା କୁଟୁମ ଲାଗେ। ରାସ୍ତା ଢୋଲ ପିଟୁଛୁ। ମୋର୍ ମାଇଝି କେନ୍ତା କରୁଥିବା, ମୋର୍ ଛୁଆ କେନ୍ତା କରୁଥିବା। ବାବୁରେ, ସକାଳ ପାଇଲେ କାଲକେ ଗୁରୁବାର ଆସିଯିବା। ହଁ, ହଁ। ହେଁ? ବାବୁରେ, ମନୁଷ୍ୟର ମୁଡ଼େ ସବୁବେଳେ ଚିନ୍ତା ଥାଏସି। ହଁ, ପିଲା। ଯେନ୍ ମନୁଷ୍ୟର ମୁଡ଼େ ଚିନ୍ତା ନାଇଁ ନା, ମାଇଝି ନାଇଁ ବୋଲେ, ମୋର୍ ଛୁଆ ନାଇଁ ବୋଲେ ବାବା, ସକାଳ ପାଇଲେ ବାବୁରେ, ତୁଇ ମାଗୁଥିଲୁ କାଇଁ ଏନ୍ତା? ମୁହଁ ଧୋଇଥିସି। ହଁ, ହଁ, ହଁ। ବୁଝିଛୁ? ହଁ। ସେ ଲୋକ୍ କାଁ କରବା? ବାବୁରେ, ଆଜି ତ ନାଇଁ, କେନ୍ ଜାଗାକେ ଗଲା ଯାଇକରି ଗ୍ରୁପରେ ଉଠେଇ ଆନବା କି ଟଙ୍କା ପଇସା ଆନବା, ମଦ ପାନ ପିଇକରି ଉଡ଼େଇ ଦେବା। ମାଇଝି କାଇଁ, ଛୁଆ କାଇଁ, ଫେର୍ ଗୁଟେ ମାଇଝି ଉଠିଲା ଧରିକି ପଳେଇ ଯିବା। ଆଗେ ଚିନ୍ତା ଲାଗବା? ନାଇଁ ଲାଗେ। ହେଲେ ଯେ କୁଟୁମ କରିଥାଏ ସେ ନା। ସକାଳ ପାଇଲେ ମୋର୍ ଛୁଆ ଖାଇଲା କି ନି? ସକାଳ ପାଇଲେ ମୋର୍ ମାଇଝିନ ସାବୁନ ଅଛେ କି ନି? ସକାଳ ପାଇଲେ ମୋର୍ ମାଇଝିନ ତେଲ ଅଛେ କି ନି? ବାବୁରେ, ଅନେକ ଚିନ୍ତା ଥାଏ। ହଁ, ହଁ। ରାତି 3 ବଜାନୁ ଝୁମୁରା ଭାଙ୍ଗି ଯାଏ। Yes, yes. ତେଣୁକରି ବାବୁରେ, ହଁ। ଏ ବାବୁରେ, ବିପିନ ବଲୁଛେ ପତା ବହୁତେ ପଛେ, ପତା ବହୁତେ ପଛେ, ପତା ବହୁତେ ପଛେ। ବିପିନ ବଲୁଛେ ପତା ବହୁତେ ପଛେ, ପତା ବହୁତେ ପଛେ, ପତା ବହୁତେ ପଛେ। କେତେବେଳେ ପସ୍ତାବୁ? ଯେତେବେଳେ ଯମ ଆସିକି ତୋତେ ଫାଶୀ ଲଗେଇକି ବାବୁରେ ନେଇ ଯାଉଥିବା, କିଛି ଲଗାଇ। ତୋତେ ନେଉଥିବା ପିଟି ମାରି।